ସମଲେଇ। ଆପଣମାନେ ତ ଦଶହରା ଦୀପାବଳିରେ ଆମକେ ବହୁତ ସପୋର୍ଟ କଲେ। ଆପଣମାନଙ୍କର ସପୋର୍ଟ ଲାଗି ଆମେ ପୁରା ପଶ୍ଚିମ ଓଡ଼ିଶାରେ ନମ୍ବର 1 ହେଲୁ। ଏବେ ଆମର ଫେର୍, ଆମର ତ ସବୁ ମାସେ ଅଫର୍ ଚାଲିଛେ, ଏଥର ଫେର୍ ନୂଆ ଅଫର୍, ନଭେମ୍ବର 9ରୁ ଡିସେମ୍ବର 9 ତକ୍ 9 ଟଙ୍କା ଡାଉନ୍ ପେମେଣ୍ଟ ସାଙ୍ଗେ 19 ମାସ EMI କର୍ମା। ଆଇଫୋନ୍ ଆମେ 24 ମାସର EMI କର୍ମା। ଆଉ ସାମସଙ୍ଗର ଯେନ୍ଟା S series ଅଛେ, ଏଇଟା ବି 24 ମାସର EMI ହେବା। ବାକି ଯେତେ ଅଛେ ଆମର ମୋଟରୋଲା, ଆଇଫୋନ୍, ୱାନ୍ ପ୍ଲସ୍, ଇଆଡ଼େ ଇନଫିନିକ୍ସ, ଇଆଡ଼େ ଭିଭୋର ଟୋଟାଲ ମଡେଲ, ସାମସଙ୍ଗର ଟୋଟାଲ ମଡେଲ, ଇଆଡ଼େ ଆମର ଆସିଗଲା ଓପୋ, ଓପୋ ପରେ ଆମର ନୂଆ ଆଇଟମ୍ ହଉଛେ ରେଡମି, ଇଆଡ଼େ ରିଅଲମି। ଇଟା ମାନେ ସବୁ 9 ଟଙ୍କା ଡାଉନ୍ ପେମେଣ୍ଟ ସାଙ୍ଗେ 19 ମାସର EMI ଆମେ କରିକିରି ଆପଣମାନଙ୍କୁ ଦେମୁ। ତାର ସାଙ୍ଗେ ଯେନ୍ତା ଆମର ଅଫର୍ ଥିଲା, ୱାଚ୍ ଅଫର୍, ଇଆଡ଼େ ନେକବ୍ୟାଣ୍ଡ ଅଫର୍, ତାପରେ ବଡ୍ସ ଅଫର୍, ସବୁ ଅଫର୍ ବି ଆମେ ସେଇ ସେମ୍ ଅଫର୍ ଦେଇଛୁ। ଦଶହରା ଦୀପାବଳି ସରିଗଲା, ହେଲେ ଆମର ଅଫର୍‌ର କମି ନାଇନ କି ଅଫର୍ ନେଇ ସରି। ଅଫର୍ ଆମର ନଭେମ୍ବର 9ରୁ ଷ୍ଟାର୍ଟ ହେଇକିରି ଡିସେମ୍ବର 9 ତକ୍। ସର୍ଟକଟ୍‌ରେ ନଭେମ୍ବର ମାସ ଲାଗି 9 ଟଙ୍କା ଡାଉନ୍ ପେମେଣ୍ଟ, 19 ମାସ EMI, 999। ପୁରା ଫୁଲ୍ ଫର୍ମ ହଉଛି ନଭେମ୍ବର ମାସ ଲାଗି 9 ଟଙ୍କା ଡାଉନ୍ ପେମେଣ୍ଟ, 19 ମାସର EMI। ଆମେ ଆପଣଙ୍କୁ ସବୁ ଫୋନ୍ କରିକିରି ଦେମୁ। ତାର ସାଙ୍ଗେ ପୁରୁଣା ଫୋନ୍ ଏକ୍ସଚେଞ୍ଜ କରିକିରି ଦେମୁ, ଯେନ୍ଟା ଫ୍ଲିପକାର୍ଟ ଆଉ ଆମାଜନନୁ ଅଧିକା ଭ୍ୟାଲୁ, 100% ଅଧିକା ଭ୍ୟାଲୁ ହେବା ଫ୍ଲିପକାର୍ଟ ଆମାଜନ। ପୁରୁଣା ଫୋନ୍ ଏକ୍ସଚେଞ୍ଜ ହେବା। ତାପରେ ଆପଣଙ୍କର ସବୁ ଫୋନ୍‌ରେ ଗିଫ୍ଟ ରହେବା ଆଉ life time glass guard free ବି ରହେବା। ମୋବାଇଲ ଷ୍ଟୋର ହଉଛେ ଆମର ଦୁକାନର ନାଁ, ରମେଇ ଟକିଜ ପାଖେ ଅଛେ। ଆପଣମାନେ ଡାଇରେକ୍ଟ ଆଧାର card, PAN card, bank passbook ଧରିକିରି ଆସୁନ୍, ଆମେ ସବୁ ଫୋନ୍ ଆପଣଙ୍କୁ ଫାଇନାନ୍ସ କରି